ບັ້ງໄຟ ຈຸດເດັ່ນມີບັ້ງໄຟ ມໍເຕີໄຊ ເຄື່ອງໃຊ້ມໍເຕີໄຊ ມີກະຈອກກຸນແຈ ແລ້ວກໍມີໝວກ ມີໝວກອີກເນາະ ພີ່ເອັຟຊີ ແລ້ວກໍມີຕີນລໍ້ມໍເຕີໄຊ. ໂອ້ໂຫ ໄອເດຍຂອງເດັກໄທສຸດຍອດ. ສະບາຍດີ ສະຫວັດດີຄ່ະ ພີ່ໆ ເອັຟຊີ ຝັ່ງໄທ ແລ້ວກໍຝັ່ງລາວ ຍິນດີຕ້ອນຮັບເຂົ້າສູ່ຊ່ອງເກດແກ້ວສາວລາວ ເຊັ່ນເກົ່າເຊັ່ນເຄີຍອີກແລ້ວ. ມື້ນີ້ໄດ້ມາຮູບແບບຄືເກົ່າເນາະ ພີ່ເອັຟຊີ ເຊິ່ງວັນນີ້ສາວເກດແກ້ວໄດ້ເຫັນໄອເດຍຂອງເດັກນັກຮຽນໄທ ເຮັດພານວັນໄຫວ້ຄູນັ້ນເອງເນາະ ພີ່ເອັຟຊີ ຄືແບບຄຸນຄູກໍແບບໃຫ້ທຸກຄົນແບບມີໄອເດຍຂອງຕົວເອງ ການແຂ່ງຂັນວ່າຄົນໃດຈະໄດ້ອັນດັບທີ່ເທົ່າໃດນັ້ນເອງເນາະ ພີ່ເອັຟຊີ ເນາະ ເຊິ່ງແບບເຂົາກໍມີໄອເດຍຫຼາຍໆຮູບແບບອີກເນາະ ຄືແບບສຸດຍອດແຮງ ມີທັງບັ້ງໄຟ ເຄື່ອງສ້ອມມໍເຕີໄຊ ແລ້ວກໍແບບກຸນແຈ ມີໝວກພ້ອມ ແລ້ວກໍຫຼາຍໆອັນຫຼາຍແນວເນາະ ພີ່ເອັຟຊີ ເນາະ ຄືແບບໄອເດຍສຸດຍອດແຮງເນາະ ພີ່ເອັຟຊີ ເນາະ. ມື້ນີ້ສາວເກດແກ້ວມີຄລິບໃຫ້ພີ່ໆ ເອັຟຊີ ໄດ້ຮັບໄດ້ຊົມກັນ ສາວເກດແກ້ວໄດ້ເຫັນແລ້ວກໍປາດແບບສຸດຍອດມາກເນາະ ພີ່ເອັຟຊີ. ກ່ອນທີ່ໄປຮັບຊົມກໍຕ້ອງຂໍອະນຸຍາດເຈົ້າຂອງຄລິບ ແລະ ເຈົ້າຂອງຕົ້ນສະບັບທີ່ວ່າເອົາຄລິບຂອງເພິ່ນໄປເຜີຍແຜ່ຈາກຊ່ອງຂອງເພິ່ນ ກໍຕ້ອງຂໍອະນຸຍາດຫຼາຍໆເນາະ ພີ່ເອັຟຊີ. ດຽວພີ່ເອັຟຊີ ເຮົາໄປຕິດຕາມຮັບຊົມໄປພ້ອມໆກັນເລີຍ ວ່າໄອເດຍນີ້ສຸດເຈັງສ່ຳໃດ. ໄປເລີຍ ພີ່ເອັຟຊີ. ວ້າວ ສວຍມາກ ພີ່ເອັຟຊີ. ໂອ້ໂຫ ແຕ່ລະຄົນເນາະ ພີ່ເອັຟຊີ ຄືແບບແຕກຕ່າງກັນ ໄອເດຍນັ້ນເອງເນາະ. ໂອ້ ໂອ້ໂຫ ຄຸນຜູ້ຊົມ ດູສິຄະ ພານໄຫວ້ຄູຂອງນ້ອງໆ ນັກສຶກສາວິທະຍາໄລເທັກນິກຍະໂສທອນ ໄອເດຍຂອງເຂົາແຕ່ລະພານ ດູສິ ລ້ຳໆ ທັງນັ້ນເລີຍນະຄະ ເອົາມາຮ່ວມພິທີໄຫວ້ຄູທີ່ທາງ ໂອ້ໂຫ ນ້ອງໆ ທຸກຄົນເນາະ ທາງວິທະຍາໄລ ໜ້າຮັກມາກ ໃຫ້ກັບນັກຮຽນໄດ້ສະແດງຝີມື ໃຊ້ໄອເດຍ ໃຊ້ຄວາມຄິດສ້າງສັນ ປະຍຸກເອົາສິ່ງຕ່າງໆ ຮອບຕົວເນີ້ຍ ມາໃຊ້ໃຫ້ເກີດປະໂຫຍດຄ່ະ. ເຂົາມີການປະກວດດ້ວຍນະ ແບ່ງເປັນສອງໝວດ ມີໝວດແລກກໍຄືໝວດໄອເດຍຄວາມຄິດສ້າງສັນ ກັບອີກໝວດໜຶ່ງພານສວຍງາມ. ໂອ້ໂຫ 220 ພານແນ່ ມີທັງພານປະເພດສວຍງາມຢ່າງໄທ ເຮົາກໍຈະຮູ້ກັນໃຊ່ໄໝ ວັນໄຫວ້ຄູກໍຈະຕ້ອງມີຫຍ້າແພກ ດອກເຂັມ ເຂົ້າຕອກ ຊຶ່ງເປັນສັນຍະລັກຂອງການທຳພານໄຫວ້ຄູ ອັນນີ້ປະເພດສວຍງາມກໍມີ ແຕ່ວ່າຫຼາຍຄົນໄປສົນໃຈພານໄຫວ້ຄູປະເພດສ້າງສັນ ເຕີມໄອເດຍກັນ ສູ້ກັນສຸດລິດເລີຍຄ່ະ. ນອກຈາກຈະສະແດງຄວາມກະຕັນຍູກະຕະເວທິຕາຕໍ່ຄູບາອາຈານແລ້ວ ສື່ໃຫ້ເຫັນເຖິງຄວາມຄຣີເອດນະ ແບບນ້ອງໆ ນັກຮຽນນັກສຶກສາ ຕາມສະໄຕລ໌ຂອງແຕ່ລະແຜນກເລີຍ. ດູສິຄະ ທີ່ສະດຸດຕານະ ເມື່ອກີ້ແອບເຫັນພານບັ້ງໄຟ ພານບັ້ງໄຟ ແຕ່ຖ້າເກີດວ່າຈະເອົາບັ້ງໄຟແສນມາຢູ່ໃນພານ ໜ້າຈະໄມ່ໄຫວ ນີ້ຄ່ະ ມັນຈະໃຫຍ່ໄປນະຮະ. ແລ້ວກໍນອກຈາກນັ້ນເນີ້ຍ ກໍຈະເອົາ ພໍເດັກວິທະຍາໄລເທັກນິກຕ່າງໆ ກໍຈະມີແບບເອົາອະໄລອະ ເອົາອຸປະກອນຕ່າງໆ ທີ່ໃຊ້ເດັກຊ່າງອະນະ ດູສິ ເອົາມາທຳແບບນີ້. ແນວຄິດພານບັ້ງໄຟເນີ້ຍ ດູພານບັ້ງໄຟກ່ອນນະຄຸນຜູ້ຊົມ ຄືເຂົາບອກວ່າພານຖານຈຸດບັ້ງໄຟ ນ້ອງໆ ບອກວ່າ ຍະໂສທອນຄືດິນແດນແຫ່ງບັ້ງໄຟໂກ້ ນີ້ເລີຍ. ແລ້ວນອກຈາກນັ້ນ ພານມູເຕລູກໍມາ ພານຜົນລະໄມ້ກໍມີ ຄືແບບ ພານຂວດໜຶ້ງເຂົ້າໜຽວ ພານເຄື່ອງຍົນ ພານຊຸດລໍ້ຈັກກະຍານຍົນ ພານທໍ່ໄອເສຍ ພານໝວກກັນນັອກ ແລ້ວກໍມີຕິດສະຕິກເກີວ່າ ສົດເດັກຫ້າວ ແຮຊແທັກໄວ້ເລີຍນະຄະ. ແລ້ວກໍມີພານອື່ນໆ ອີກ ອັນນີ້ເປັນໄອເດຍຂອງແຕ່ລະສາຂາ ນີ້ດູສິ ພານທໍ່ໄອເສຍແບບນີ້ເລີຍນະ. ກໍໄມ່ຍອມແຫຼະ ແຕ່ລະແຜນກ ແຕ່ລະສາຂາແບບ ໂອ້ໂຫ ເອົາມາປະຊັນກັນສຸດລິດນະຄະ. ຍັງໄມ່ຮູ້ເລີຍນະ ດຽວຖ້າເກີດພານໄຫນໄດ້ລາງວັນນະ ຢາກເຫັນໜ່ອຍ ເພາະວ່າຖ້າເກີດວ່າເປັນກຳມະການ ເປັນອາຈານທີ່ຕ້ອງຕັດສິນນີ້ກໍຍາກເໝືອນກັນ. ຮະ ຄືຕົວພານເນີ້ຍອາດຈະຍັງມາໄມ່ທັນ ແຕ່ຜົນມັນອອກມາແລ້ວ ຄຸນນ້ຳແຂງ. ເອົາເຫລອ ເຫລອ ໄອເດຍ ສົ່ງມາເລີຍ ຄະນະກຳມະການແຈ້ງມາທີ່ທີມຂ່າວທ່ຽງໄທລັດ ຂ່າວຮ້ອນຕ້ອງຮູ້. ນ້ອງໆ ເຂົາຮູ້ຫຼືຍັງຄະ ຫຼືວ່າທີມຂ່າວທ່ຽງຮູ້ກ່ອນ? ຂ່າວທ່ຽງບອກວ່າ ໄດ້ຮັບຂໍ້ມູນມາລ່າສຸດນະຮະ ບອກວ່ານີ້ ດຽວໃຫ້ຄຸນນ້ຳແຂງເປີດພາບໃຫ້ດູຄັບ. ນີ້ກໍສວຍນະ ເປັນລົດທີ່ວ່າຕິດ ແລ້ວກໍມີລາງວັນຊະນະເລີດປະເພດສວຍງາມ. ດສ້າງສັນນະ. ສວຍອະ. ໂອ້ໂຫ ດຽວດູນະ. ໄອເດຍດີມາກ. ຊ່າງອີເລັກໂທຣນິກໃຊ່ໄໝ? ນີ້. ເປັນຈັ່ງໃດກັນແດ່ພີ່ FC ຫຼັງຈາກໄດ້ຮັບໄດ້ຊົມໄດ້ຕິດຕາມນຳກັນແລ້ວ ກໍຄືແບບສຸດຍອດມາກເນາະ ພານໄຫວ້ຄູຂອງເດັກນັກຮຽນໄທ ກໍມີໄອເດຍແບບເຂົາຈະເຮັດການແຂ່ງຂັນວ່າ ໄອເດຍຂອງຄົນໃດທີ່ວ່າແບບໄດ້ທີ່ເທົ່າໃດນັ້ນເອງເນາະພີ່ FC ເນາະ. ກໍຄືແບບພານແຕ່ລະອັນກໍແບບສຸດຍອດມາກ ມີທັງໝວກເນາະ ແລ້ວກໍຕີນລໍ້ມໍເຕີໄຊ ແລ້ວກໍມີອັນທໍ່ ມີກຸນຈອກກຸນແຈຫຼາຍໆອັນ ແລ້ວກໍຫຼາຍຢ່າງ ຮູບລົດ ທີ່ຈຸດເດັ່ນສຳຄັນກໍຄືບັ້ງໄຟ. ໂອ້ໂຫ ມີຮອດບັ້ງໄຟພຸ້ນເນາະພີ່ FC ເນາະ ເຊິ່ງມັນຈະຍາວ ຈະເຂົ້າບ່ອນນັ້ນບໍ່ໄດ້ນັ້ນເອງເນາະພີ່ FC ເນາະ. ແບບ ແລະຫຼາຍໆໂຮງຮຽນກໍອາດຈະແຕກຕ່າງກັນໄປເນາະພີ່ FC ເນາະ ທີລະຈຸດ ທີລະໂຮງຮຽນເນາະພີ່ FC ເນາະ ກໍແບບແຕກຕ່າງກັນໄປອີກຄົນລະແບບເດ້ພີ່ FC. ບາງໂຮງຮຽນກໍອາດຈະມີຂອງກິນໝູກະທະເນາະ ໜ້າຈະປະມານນີ້ໄດ໋ ຕາມທີ່ວ່າໄດ້ເລື່ອນໄປເຫັນນັ້ນເນາະພີ່ FC ເນາະ. ສຸດຍອດມາກ ໄອເດຍເດັກນັກຮຽນໄທ ແບບ ວັນຄູກໍຂໍໃຫ້ຄຸນຄູທຸກຄົນສຸຂະພາບແຂງແຮງ ແຂງແຮງ ລ່ຳລວຍ ລ່ຳລວຍຫຼາຍໆເດີ. ໂອ້ໂຫ ແບບສຸດຍອດເລີຍເນາະພີ່ FC ເນາະ ໄອເດຍຂອງເດັກນັກຮຽນໄທ. ສຳລັບຄລິບນີ້ເນາະ ກໍໄດ້ຂໍລາໄປພຽງເທົ່ານີ້ເດີພີ່ FC ໄວ້ເຈີກັນຄລິບໜ້າ. ຂໍຂອບຂອບໃຈທີ່ວ່າຕິດຕາມ ແລະກໍຮັບຊົມຄລິບສາວແກ້ວມາຕະຫຼອດນັ້ນເອງເນາະພີ່ FC ໄວ້ເຈີກັນຄລິບໜ້າຈ້າ.